င်္ဂလာပါရှင်။ မြန်မာဘာသာဖြင့် သတင်းတင်ဆက်မှုအစီအစဉ်မှ ကြိုဆိုလိုက်ပါတယ်။ ယခုတင်ဆက်ပေးသွားမယ့် သတင်းအကြောင်းအရာကတော့ မိုးမောက်ဒေသမှာ KIA တပ်ဖွဲ့နဲ့ စစ်ကောင်စီတပ်တို့ တိုက်ပွဲဖြစ်ပွားတဲ့သတင်း၊ ဒေါ့ဖုန်းယန်မြို့နယ် ကုန်းလောမှာ စာသင်ကျောင်းဆောင်နဲ့ ကျောင်းသုံးပစ္စည်းတွေ လိုအပ်နေတဲ့သတင်းနဲ့ တိုက်ပွဲပြန်လည်ပြင်းထန်လာတဲ့ လားရှိုးမြို့အတွင်းရှိ ပြည်သူများ မြို့အတွင်းပိတ်မိနေတဲ့သတင်းကို ကျွန်မမွန်းဂျာကနေ တင်ဆက်ပေးတော့မှာပါ။ ဗန်းမော်ခရိုင် မိုးမောက်ဒေသမှာ တပ်စွဲထားတဲ့ စစ်ကောင်စီ ခမရ 437 နဲ့ KIA ပူးပေါင်းတပ်တို့ ဒီကနေ့ ဇွန်လ 24 ရက်နေ့ အပြင်းအထန် တိုက်ပွဲဖြစ်ပွားခဲ့ကြောင်း သိရပါတယ်။ စစ်ကောင်စီတပ်တွေဟာ ပြီးခဲ့တဲ့ ဇွန်လ 15 ရက်နေ့ကစပြီး မိုးမောက် မံစီဘက် စစ်ကြောင်းထိုးလှုပ်ရှားလာတာကို KIA ပူးပေါင်းတပ်ဖွဲ့ဘက်က ဇွန်လ 15 ရက်နေ့နဲ့ 16 ရက်နေ့တွေမှာ တိုက်ခိုက်ခဲ့တယ်လို့လည်း သိရပါတယ်။ KIA ပူးပေါင်းတပ်မှ မိုးမောက်မြို့မှာ တပ်စွဲထားတဲ့ စစ်ကောင်စီတပ် ခမရ 437 တပ်နဲ့ မံစီမှာ တပ်စွဲထားတဲ့ ခမရ 600 နဲ့ ခမရ 319 တပ်တွေကိုလည်း ဝန်းရံထားပြီး တိုက်ခိုက်နေတာကြောင့် နှစ်ဖက်တိုက်ပွဲပြင်းထန်နေကြောင်းနဲ့ တိုက်ပွဲအခြေအနေတွေကို ဆက်လက်စုံစမ်းနေဆဲဖြစ်ပါတယ်ရှင်။ မြစ်ကြီးနား ဗန်းမော်လမ်းပိုင်းမှာရှိတဲ့ ဒေါ့ဖုန်းယန်မြို့နယ် ကုန်းလောမှာ ကျောင်းတက်မယ့်ကလေးတွေအတွက် ကျောင်းဆောင်နဲ့ ကျောင်းသုံးပစ္စည်းတွေ လိုအပ်နေတယ်လို့ သိရပါတယ်။ ကျောင်းသားတွေဟာ ကိုဗစ်ပြီးနောက် တိုက်ပွဲများဖြစ်ပွားလာတာကြောင့် စာမသင်ရတာ ကြာနေပြီဖြစ်ပြီး အခုတော့ အဆင်ပြေမယ့်အိမ်တွေမှာ စာသင်ယူနေကြတယ်လို့ သိရပါတယ်။ ကုန်းလောကျောင်းမှာ 9 တန်းထိဖွင့်ထားပြီး မြို့သစ်ကုန်းလောနဲ့ အနီးနားကရွာတွေက ကလေးတွေပါ လာရောက်တက်ရောက်ကြတယ်လို့လည်း သိရပါတယ်။ ကျောင်းသားကျောင်းသူပေါင်း 300 ကျော်ရှိပြီး ဆရာဆရာမ 17 ဦးသာရှိတယ်လို့လည်း သိရပါတယ်။ ကုန်းလောမြို့မှာ ကချင်၊ ရှမ်း၊ ဗမာ၊ တရုတ် စတဲ့ လူမျိုးပေါင်းစုံနေထိုင်ကြပြီး အိမ်ထောင်စု 400 ကျော်နေထိုင်ကြောင်းလည်း သိရပါတယ်ရှင်။ လားရှိုးမြို့အတွင်း ဒီကနေ့ ဇွန်လ 24 ရက်နေ့ကစပြီး တိုက်ပွဲပြန်လည်ပြင်းထန်လာတာကြောင့် လားရှိုးရပ်ကွက် 12 နဲ့ အမှတ် 3 အထက်တန်းကျောင်းအနီးရှိ ပြည်သူများ စစ်ဘေးတိမ်းရှောင်မရဘဲ ပိတ်မိနေတယ်လို့ ဒေသခံတွေထံက သိရပါတယ်။ လားရှိုးရပ်ကွက် 12 ဘက်တွင်လည်း MNDAA ပူးပေါင်းတပ်နဲ့ စစ်ကောင်စီတပ်တို့ တိုက်ပွဲပြင်းထန်လာတာကြောင့် အခုလို ပိတ်မိနေတာဖြစ်ကြောင်း သိရပါတယ်။ ဇွန်လ 24 ရက်နေ့က လားရှိုးမြို့ပေါ်ရပ်ကွက်အချို့နဲ့ လားရှိုးမြို့အနီးတစ်ဝိုက်တွင် တိုက်ပွဲပြင်းထန်နေကြောင်း စုံစမ်းသိရပါတယ်ရှင်။ မြန်မာဘာသာဖြင့် သတင်းတင်ဆက်မှုအစီအစဉ်ကို ကြည့်ရှုသူပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။ ကျေးဇူးတင်ပါတယ်ရှင်။